ଅଗସ୍ତିଙ୍କ ତାତ ହେଲେ ଯେ କୁମ୍ଭ ଋଷି, ସାତ ତାତ ହେଲେ ଯେ ସୂର୍ଯ୍ୟ, ସୂର୍ଯ୍ୟଙ୍କ ସୂତା ହେଲେ ଯେ ଯମୁନା। ସେହି କୁମ୍ଭ ଘରେ ଯମୁନା କୂଲେ ମୁଇଁ ପ୍ରବେଶ ହେଲି। 11 ଯେ ହେଲା ମେଷ, ବୃଷ, ମିଥୁନ, କର୍କଟ, ତୁଳା, ବିଛା, ଏହିପରି 11 ନମ୍ବରରେ ପଶି କୁମ୍ଭ ରାଶି। ସେହି କୁମ୍ଭରେ ମୁଁ ପାଣି ଧରିକି ଆସିଲା ବେଳେ ଦେଖିଲି ଯେ ବାବୁ ଛୋଟେ ଥିଲେ, ଆଜି ଏତେ ବଡ଼ ହେଇଗଲେ। ଶଳା ବାବୁ, ତାର ଘରକେ ଚଢ଼ି ଦେସି, ତୁଇ ଛୁଆ ହେଇଗଲେ, ପୁରେ ଖାଇ ଦଉଛେ। ନୟନ ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଷୋଳ ନୟନ ହେଲା ଯେ ଗାଈ ଯୁଡ଼େ, ସେ ବାଛୁରୀ ଯୁଡ଼େ, ସେ ବାବୁ ଯୁଡ଼େ। ଏହିପରି ଛଅଟା ଆଖି ଗଲା। ଦଶ ଚରଣ, ବେନି ଭୁଜ ମୁଖ ଚାରିଟି ବଦନ। ଦଶ ଚରଣ ହେଲା ଯେ ଗାଈ ଚାରିଟା ଗୋଡ଼, ସେ ବାଛୁରୀ ଚାରିଟା ଗୋଡ଼, ସେ ବାବୁ ଯୁଡ଼େ ଗୋଡ଼। ଏହିପରି ଦଶ ଚରଣ ଗଲା। ବେନି ଭୁଜ ମୁଖ ଚାରିଟି ବଦନ। ଗାଈର ଗୁଟେ ମୁହଁ, ସେ ବାଛୁରୀର ଗୁଟେ ମୁହଁ, ସେ ବାବୁର ଗୁଟେ ମୁହଁ। ବେନି ଭୁଜ, ବେଲେ ବାବୁ ଦୁହି ହାତେ ସେ ଗୁରସ୍ ଯେନ୍ ଧୁକୁସନ୍, ଠେକିକେ ଯେନ୍ ଗୁଡ଼େ ଚେପି କରି, ସେ ଠେକିର ଗୁଟେ ମୁହଁ। ଠେକିରୁ ଯେତେବେଲେ ଛିନକିରି ତଲେ ପଡ଼ିଥିସି। ତିରି ପୁରକେ ଗିଳି କରି ସୁନ୍ଦର ଦେଖାଯାଉଥିସି। ସେ ବାବୁ ତ ମତେ ମାରି ବଲବେ। ଏନ୍ତା କଥା କାହିଁ କହେ ବେଲେ, ଭାଇ ଠେ ଏତ୍କି ନିଶା ରାତି ମୋର୍ ଘରକେ ନେଲା କଥା କହିଛୁ। ଆମେ ନା ଯାଉ, ତୁମେ ଯାଅ। ଏ ମା, ମାଇ ବଲବା, ତମେ ଆଖିର୍ ସେ ପିଲାକେ ଜର ହଉଛେ, ଆଖିର୍ ତୋରେ ଆଖି। ଜର ହଉଛେ, ସେ ପିଲାକେ କେତେ ଟିକେ ଆଙ୍ଗୁଳି ଧରିକି ଯିବ, ଚଟେଇ ଦେବା, ପଲେଇ ଆସିବ। ସବ୍ ପଲେଇ ଆଇବା, ଆଖି ଦେଖବ। ତମେ ଏନ୍ତା ଚଟେଇ ନେବ। ଆମେ ନାଇଁ ଯାଉ, ତୁମେ ଯାଅ। ମତେ ତ ପସନ୍ଦ ନାଇଁ କରେ ବୋଲି ମୁଇଁ ଆସିଛେ ତୁମେ ନିକେ। ଆମେ ନାଇଁ ଯାଉ ବିଲକୁଲ, ତୁମେ ଯାଅ ପଛରେ। ଇଟାକେ ବାହାନିଲା, ଇଟାକେ ବାହାନିଲା, ତୋର ବଲ ବେରିଂ ଖାଇଗଲାନ, ତୋର ହକ୍ ହକ୍ ପିଟି ହଉଛେ। ଆମେ ନାଇଁ ଯାଉ, ତୁମେ ଯାଅ। ଆମେ ନାଇଁ ଯାଉ। ନାଇଁ। ସତେ ନାଇଁ ଯାଉ। ବିଲକୁଲ ନାଇଁ। ସତେ ନାଇଁ ଯାଉ। ପସ୍ତାବ। ହେତେଲେ ପସ୍ତାଲା ମୁଇଁ ନାଇଁ କହେ। ଆମର କେନ୍ତା ନା କୋନି କିଛି ନା ପଇସା। ପିଲା କିଛି ହଉ ନାଇଁ ନା। ଖେଇ ଅଭାବ ହେଇଛେ ଯେ ଲାଞ୍ଚ ଖେଇ, ଭେଇ ଖେଇ, ବଡ଼ା ଖେଇ, ଭେଇ ଖେଇ, ଉଟନିଆନ ଭେଇ ଖେଇ, କାଚନ ଭେଇ ଖେଇ, ଏତ୍କି ସାଥେ ମୋର୍ ଘରକେ ଆଇଛି। ଇଥର 3।